କେନ୍ ଗାଁର ନେଇ, କେନ୍ ଗାଁର ଚିହ୍ନାର ନେଇ ଜନାର। ଆସଲେ ଆର୍ ମୋର୍ ଫୁଲ ବଗିଚାକେ ଦୁରୁସ୍ ନାଶ କରିଦେଲେ ନ ଯେ ଏ ମା। ମୁଇଁ କେନ୍ତା କରସି ରେ ମା? ମୋର୍ ମୁନୁଷ ଯେ କେତନି କେତେ ଲିଟର ପେନ୍ ଢାଲି କରି ଫୁଲ ବଗିଚା ମନକେ ଯତନେଇଛେ। ଆର୍ ଇ ବାର ଘରିଆଲ ମନ ଆସିକରି ଉଦୁର ଥଉଛନ୍। ତେନ୍ ତେନ୍ ମୋର୍ କପାଲ ଫାଟି ଯୋ ରେ ମା। କେଁ ହେଲା ଗୋ ଆଇ? କେଁ ହେଲା ବଲସି ଘୋଡ଼ା ମୁହିଁ। ଇ ବାଟେ ମୋର୍ ଫୁଲ ବଗିଚାକେ ଦୁରୁସ୍ ନାଶ କରଲାନେ ଆରୁ। ଏ, ତମରକେ ପିଆଜି ଘିନି ଗଲେ ପିଆଜି ନି ମିଲେ। ତମରକେ ସିଙ୍ଗଡ଼ା ଘିନି ଗଲେ ସିଙ୍ଗଡ଼ା ନି ମିଲେ। ତମରକେ ବିରି ବରା ନି ମିଲେ। ଛି ରେ ବୁଢ଼ୀ। ତମର ଟ୍ରକର ଚକା ମାନେ ଫାଟି ଯିବା। ତମର ବସର ଚକା ମାନେ ପଞ୍ଚର ହେଇଯିବା। ଏ, ତମର ଫୁଟି ଯିଛେ ଯେ, ଲୋକର ବଗିଚାକେ ଏଲର ଇଟା ଦୁରୁସ୍ ନାଶ କରୁଛ ଯେ। ଏ, କୁମଜୋରା ନାଇ। ଆର୍ ଦେଖୁଛ, କୁମଜୋରେ ନାଇ ବଲସି। ଏ, କୁମଜୋରା ନାଇ। ଆମେ ତମର ଫୁଲ ବଗିଚା ବୋଲିକରି ନେଇ ଜାନୁ ମା। ହଁ, ନି ଜାନୁ ମା। ଦେଖ ନୁ କେନ୍ତା କହକି ହଉଛେ। ଆର୍ ଚିକନି ଭେଣି, ତୋର କଥାକେ ମୁଇଁ ନି ଜାନଲା ହେ ରେ। କେନ ଜାନସ ଗୋ? ହେଁ? ଜାନଲୁ ନ ଗୋ, ଜାନଲୁ ନ, ତୋର କଥା ମୁଇଁ ଜାନଲୁ ନ। ଚିହ୍ନଲୁ ନ ଗୋ, ଚିହ୍ନଲୁ ନ, ତୋର କଥା ମୁଇଁ ଚିହ୍ନଲି ନ। ଯେନ୍ ବୁଡ଼ି ବୁଡ଼ି ପେନ୍ ପିଉଛୁ ଯେ ହେଟା ମୁଇଁ ନେଇ ଜାନେ। କେନ୍ଟା ଜାନସ ଭାଇ? ଆମର ୟୁଟ୍ୟୁବର ଭାଇ ମାନକର ସଙ୍ଗେ ତୋର ଲଟର ପଟର ନି ଚାଲବାର। ଛି ରେ। ହଁ, ଦେଖନୁ ଏବେ ବାଖନୁଛେ ଜାନଲା କେ। ହଁ? ଆଇ ଗୋ, ତମକେ ମୁଇଁ କଥା ଟିକେ ପଚରାମି ବୋଲୁଥିଲି। ଏ ମା, ପଚରା ରେ ମା, କେ କଥା ପଚରାବୁ, ପଚରା। ଏ ଆଇ। ତମର ଘରେ କେଁ ଶାଗ ରାନ୍ଧିଲ ଗୋ? ଏ ମା, ଇ କଥା ପଚରୁଛୁ? ହାୟ ଗୋ। ଆମର ଘରେ କେଁ ଶାଗ ରାନ୍ଧଲୁ? କହିଦିଅ ଗୋ ଟିକେ। ଏନ୍ତା ହେଲେ ଶୁନ ରେ ନାତେନ, ଶୁନ। ହଁ। ହଁ। ପାହାଡ଼ ଉପରେ ଘର କରିଥିଲି, ଧୁକା ଉଡ଼େଇ ନେଲା। ପାହାଡ଼ ଉପରେ ଘର କରିଥିଲି, ଧୁକା ଉଡ଼େଇ ନେଲା। ଶୁଖୁଆ ଥିନା ବନେଇଥିଲି, ବିଲେ ଖାଇଦେଲା। ବୁଝଲୁ ରେ ନାତେନ? ଆର୍ ତମର ଘରେ କେଁ ଶାଗ ହେଇଥିଲା ରେ ନାତେନ? ଏ ଆଇ। ହଁ, ହଁ, ହଁ। ଆମର ଘରେ ଆଜି କାଣା ରାନ୍ଧିଥିଲୁ କହିଦେମି କେଁ ଗୋ? ହଁ, କହିଦେଖ ଗୋ। ଆଇ ଗୋ, ଆଜି ଆମର ଘରେ ରାନ୍ଧିଥିନୁ ଆଲୁ ଆରି କରଲା। ଏ ମା, ଆଲୁ ଆରୁ କରଲା। ହେଥିର୍ ଲାଗି ମୋର୍ ମୁନୁଷ ପାଉଚ୍ ପି ପି ମରଲା। ଇ ମା, ସତେ? ଆଇ ଗୋ, ତମେ ତ ନୂଆଖାଇ ସାରଲା କେ ଆସିଛ ଗୋ। ହେଲେ ତମର ମକର ସାଙ୍ଗେ ଟିକେ ଭେଟ ନାଇଁ ପଡ଼ବ? ଏ ମା, ସେ ଆମର ମୂଷା ମକରେନ୍ କେ? ହୟ ଗୋ ଆଇ। ହଁ, ଏନ୍ତା ହେଲେ ଭେଟସି ତାରେ ବୁଆ, ଖୁବ୍ ଦିନ ନୁ ଭେଟ ପଡ଼ିଛେ। ଏ ମକର, ମୂଷା ପଲିଆନ ମକର। ଆର୍ କେନ୍ତା ଅଛ? ବନେ ଅଛେଁ। ଏ ମା, ବନେ ଅଛ? ହଏ। ଯେ ବଡ଼ା ଦିନୁ ଭେଟ ପେଇଛୁ, ନୂଆ ଗୋଟେ ଜୁନା ଗୋଟେ ଖେଇଛୁ ମକର। ହଏ ମକର। ଆସ ଉଲଗି ଉଲଗା ଟିକେ ହେମା। ଏ ମକର। ଆର୍ ଅଙ୍ଗ କେ ଅଙ୍ଗ ଟିକେ ଟଚ୍ କରା କରି ହେମା। ଏ ମା, ସତ୍ କଥା କହିଲ ଗୋ। ହଁ, ହଁ। ନୂଆ ଜୁନା ସରିଗଲା। ଭେଟ ଘାଟ ନେଇ ହଉଥି। ଆଜି ଭେଟ ଘାଟ ହେଇଛୁ ମା। ହଁ। ଏ ମକର। ଆମର ମକରର ବଡି ଷ୍ଟ୍ରଙ୍ଗ ଅଛେ ରେ ମା। କେ କେଟା ଖେସନି ମକର? ଏ ମକର। ହଁ, ହଁ। ମୁଇଁ ନିକା ସକାଲ ସକାଲ କଚା ଗୋରସ ଗୋଟେ ଗିଲାସ ପିସି। ଓ, ହେଥିର୍ ଲାଗି ତ ଏତ୍କି ମଜବୁତ ଅଛେ। ଆର୍ କେଁ? ଆର୍ କେ କେଟା ଖେସ ତା କହେଲ? ଆର୍ କେଟା ଖେସି କହିମି? ହଁ, ହଁ। ଏ ମକର। ହଁ। ମୁଇଁ ନିକା ଦିନକେ ସିଝା ଅଣ୍ଡା ଚାରଟା ଖେସି। ଏ ମା, ହେଥିର୍ ଲାଗି ତ ତମର ଚେହେରା ନା ବିଉଟିଫୁଲନେସ୍ ଆସୁଛେ। ଆର୍ ନାଇଁ କେଁ? ଯେ ମକର। ହଁ। ଆର୍ କେ କେଟା? ଏ ମକର। ହଁ, ହଁ। ଏ ମା, ମକେ ତମକେ ଦେଖଲା କେ, ମକେ କଥା ଗୋଟେ ମନେ ପଡଲା। ଏ ମା, କେ କଥା ମକର କହନି ଯେ? ଏ ମକର। ହଁ, ହଁ। କହିବି କେଁ? କହ। ସେଟା ଶୁନଲେ ତମେ କହିବ ତ? ହଁ, ଏ ମକର। ଏ ମକର। ହଁ, ହଁ। ଯେନ୍ ଆମର ପରା ଆଡ଼େ ବୁଲି ଆଇଲା ବେଲେ, ସେ ଗୀତ ପଦେ ଗାଉଥିଲ ଯେ ଗାଇଲେ ବନେ ହେତା। ଏ ମା, ମୋର ସେ ଠେଙ୍ଗୁଆଲ ଥିଲା ବେଲର ସମ୍ବଲପୁରୀ। ହଏ ମା, ସେ ଓଲ୍ଡ ସଙ୍ଗ। ହଁ, ହେଟା ଏକ ନମ୍ବର ଲାଗ୍ସି ରେ ନାତେନ। ହଏ ମା, ବଢ଼ିଆ ଲାଗ୍ସି। ମକର। ଶୁନବ? ଏ ମକର। ଏ ଭୂପେଶ, ସୁର ଆର୍ ତାଲ ନେ ଟିକେ ବଜାବୁ, ସମ୍ବଲପୁରୀ ହେ। ଶୁଣି ଦେ ନଖେ ରେ ମା, ଶୁଣି ନଖେ ଦେ ଗେଣ୍ଡି, ଶୁଣି ଦେ ନଖେ ରେ ମା, ଶୁଣି ନଖେ ଦେ। ତମର ଉଲ୍ଟା ପୁଲ୍ଟା। ନା ଚାଲି, ଦେଖିଥିତି ପଡ଼େ ଲାଲି, ତମେ ମାରୁଥିସ ଗାଲି, ତମେ ଦେଉଥିସ ତାଲି। ଏ ମା ଉଲ୍ଟି ଦେ ରେ, ଉଲ୍ଟି ଦେ, ବାଡ଼ ତରା ତରା ହଗି ଦେ। ଏ ମା ପ, ପ, ପ। ଏ ମା ପ, ପ, ପ। ନା ସୁର, ନା ତାଲ, ନା ଲୟ, ବୁଆ ଗୋ ମୋର୍ ଗାନା ବାଲା। ତୋର୍ ଗାନା ବାଲା ନାଇଁ ସେ ରେ ଭୂପେଶ, ତୋର୍ ଗାନା ବାଲା ଆଇ ଏ। ଏ ମା, ଏ ମା, ସେ ଆମର୍ କେନ୍ଟା ବୋଲସନ୍ ଯେ, ମୁଙ୍ଗିଆନ, ଆମର୍ ମୁଙ୍ଗିଆନ ଯେ, ମୁଙ୍ଗିଆନ। ହିଦେ ତ ଆରୁ, ଆରେ ନାତେନ, କେଁ ଲାଗି ମୁଲମୁଲେ ହସୁଛୁ? କାଁ ବେଲ ଗୋ ଆଇ? ତୋର୍ ନା କାଏଁ ରେ ନାତେନ? ହଏ, ହଏ। ମୋର୍ ନା ଟିକି। ଏ ମା, ହେତିର୍ ଲାଗି ତରା କଠା ଯାଉଛୁ ଲୁକି। ନାଇଁ ମା। ଏ ନାତେନ। କାଣା ଗୋ? ଉ ଡାହଲା ଦେଖ କେ କାଏ କାଜେ ମୁଲ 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 ହସାଥସ୍ ଗା? ହାଁ? କାଁ ବେଲ ଗୋ? ଉ ବାଟେ ଦେଖ ଦେଖ କେ କାଏ ଯେ ମୁଲମୁଲା କେ ହସାଥସ୍ କହଥା। ହାଁ? କାଟା ହବେ ନି ରେ ଉଧର? କାଟା ହେ? ହାଁ? କହେବାର୍ ଟା କହେମି ଯେ। ହଁ, ହଁ, ହଁ। ମତେ ଲାଜ ଲାଗୁଛେ ମା। ଏ ମା, ଲାଜେ ନି ହନ ରେ ନାତେନ, ଆଇ ଏ ବୋଲି କର ଦିଲ ଖୋଲି କର କହ। କହିଦେମି? ହଁ, ହଁ, ହଁ। ଆଇ ଗୋ। ହଁ, ହଁ। ମତେ ନା। ହଁ, ହଁ, ହଁ। ଇ ଗାଁ ଟଗରା ମାନେ ନା। ହଁ, ହଁ। ଡବ ଡବ ଦେଖୁଛନ୍ ମା। ଏ ନାତେନ, ଆମର୍ ମୁଙ୍ଗିଆର ମୋର୍ ନାତି ମାନେ ସବୁ ଖାନା ଚାଲୁଟେ ନେ। ସୁନ୍ଦରୀ ସୁନ୍ଦରୀଟା ଦେଖଲେ ଡୋଗୋ ଡୋଗୋ ଦେଖସତ୍ ନା। ଏ, କେଟା ଗୋଟେ ଫୁଟିଛେ ବଲସୁ। କାଣା ଗୋ? ହାଁ? ବେଡ଼ି ଲାଜୁଛେ, ଖୁଲମ ଖୁଲା କହେଲେ ନି ହେତା। ଇ ମୋର୍ ମେଛା ଅଛେ ଯେ ହେତିର୍ ଲାଗି ଫୁଟିଛେ, ଫୁଟିଛେ ବଲୁଛେ। ହେଟା ମୋର୍ ମୁନୁଷ ଦେଲାଟେ ରେ ନାତେନ। ମା। ହେତିର୍ ଲାଗି ମୁଇଁ ଯତନ କରି ରଖିଛେଁ। ହେନ୍ତା କାଏଁ ଗୋ? ହଁ, ହଁ, ହଁ। ଯେ ସବୁବେଲେ ମୁଇଁ କହୁଥିମି କି ତମେ ବି ପଦେ ଅଧେ ଗୀତ କହେବ? ନାଇଁ ଗାଇ। ହାଁ? କହେମୁ ମା। କହେବ? ଏ ନାନୀ ମାନେ। ଆରେ ଝର, ଝର। ଏ ନାନୀ ଝର। ଆରେ ମା, ଗାଇଦେ ମା। ଠିକ୍ ଅଛେ ଗୋ ନାନୀ। ଏ ଆଇ। ଓ। ଆମର ଗୀତ ଶୁନବ କେଁ ଗୋ? ହାୟ, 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 ହାୟ। ଇମା ସତେ? ହଏ ଗୋ ମା। ଏ ନାନୀ ମାନେ। ହଁ। ଇ ବୁଢ଼ୀ ମୋର କିଶୋର ମା। ହଁ। ଆମେ ଷ୍ଟାର୍ଟ କରୁ। କରୁ, କରୁ। ତାଲି ମାର ଗୋ। ତାଲି ମାର, ତାଲି ମାର। ये बुआ तूने क्या कर डाला, मर गई मैं, मट गई मैं, ओ जी, ओ जी, तेरी दीवानी। चुप, चुप, चुप। अरे सुर मिला रे, सुर मिला, बदनाम कर रानी। तेरी दीवानी हो गई मैं। भीगे होठ तेरे, ए माँ गो, प्यासा दिल मेरा, ए बुआ गो, भीगे होठ तेरे, ए माँ गो, प्यासा दिल मेरा, ए माँ। ସେ ଆର୍ ଗୁଟେ ନାତେନ୍। ଏ ନାତେନ୍, ତୋକେ ଦେଖଲା ବେଲନୁ ଚିହ୍ନଲା ଚିହ୍ନଲା ବାଗିର୍ ଲାଗୁଛେ ଯେ, ଆମର୍ ମୁଗିଆ ନେ ତୋର୍ ରିଲେସନ୍ ଅଛେ କେଁ ରେ ମା? ଏ ନାତେନ୍, ତୋର୍ ଚେହେରା ଚିହ୍ନଲା ଚିହ୍ନଲା ବାଗିର୍ ଲାଗୁଛେ ଯେ, ଆମର୍ ମୁଗିଆ ନେ ତୋର୍ ରିଲେସନ୍ ଲୋକ୍ ବାକ୍ ଅଛନ୍ କେଁ? ଏ ଆଇ। ହଁ, ହଁ, ହଁ। ଆଇ ଗୋ। ହେ ତଲପଡ଼ାର ସୀମାକେ ଜାନସ ଗୋ? ଏ ମା, ହେ ସୀମା ହାରିକେ କେନ୍ ନି ଜାନେ। ହେଟା ତ ମୋର୍ ଡେଢ଼ ଶାଶ୍ ରେ ନାତେନ୍। ସତେ? ହଏ, ହଏ। ଏ ଆଇ। ହଁ? ହେଟା ତ ମୋର୍ ବୋଉ ଗୋ। ଏ ମା, ଏନ୍ତା ହେଲେ ତ ଇ ତ ମୋର୍ ହକ୍ ନାତେନ୍ ରେ ପୁତା। ମା। ଓଏ, ଆଇ ବଲବୁ, ଆଇ ବଲବୁ, ହେଁ? ସତେ? ହଏ, ହଏ। ଏ ଆଇ। କଥାଟେ ପଚରାମି ଗୋ। ହଁ, ହଁ, ହଁ। ଆଇ ଗୋ। ଆମ ବୁଢ଼ା ଦା କେନ୍ତି ଗଲା ଗୋ? ଏ ମା, କେ କଥା ପଲି କଥା ପଦେ ପଚରେ ଦେଲୁ ରେ ନାତେନ୍। ମା। ତୋର ବୁଢ଼ା ଅଜାର କଥା ସୋର୍ କରଲେ ମୋର୍ ଛାତି ଭିତରେ ରଚ୍ କରସି। ତୋର ବୁଢ଼ା ଅଜା ଆର୍ ଅଛେ ତା କେଁ ରେ ନାତେନ୍? ଏ ନୂଆଖିର ବାସି ଦିନେ କେନ୍ ବାଟୁ କୁକରା ଗୁଟେ କାନ୍ଦଲା, ଆର୍ ପାଉ ଜାନଲା, ଆର୍ ତ ପି ପି କରି ଝାଡ଼ା ବାତି କର ମରି ଗଲା ରେ ନାତେନ୍। ଏ ବୁଢ଼ାର ଜାଗୋ, ତମେ ଥିଲ ବଲି କରି ଗୋସିଆ, ମୋକେ ଲାଇଫବୟ ସାବୁନ ଘିନି ଦଉଥିଲ ହାତୀ। ତମେ ଥିଲ ବଲି କରି ଗୋସିଆ, ମୋକେ ଖୁଡ଼ାକୁ ଘିନି ଦଉଥିଲ ହାତୀ। ତମକର କଥା ସୋର୍ କରଲେ ଗୋସିଆ, ମୋକେ ରାତି ନେ ଅରନି ସୁଏ ନେ ହାତୀ। ତୁମ ପରା ହୋ। ଏ ମା, ତୁମ ପରବି। ଏନ୍ତା ହେଲେ ସିରକି କରେ ଆସିତା। ଏ ନାତେନ୍ ମାନେ, ମୁଇଁ ଇମୋସନାଲ ହେଇଗଲେ ମୋର୍ ନାକ୍ ନୁ ସିଙ୍ଗଲ ବାହାରି ଯାସି ନା, ହେଁ? ନେଇ ଚିଡ଼ାବ ନେ, ହେଁ? ଛି ରେ, ସିଙ୍ଗନି ବୁଢ଼ୀ। ଏ ମା, ଦେଖୁଛ, ଦେଖୁଛ ଗୋ ମା ମାନେ, ଇ ମାନେ ଚିଡ଼ଉଛ ସିଙ୍ଗନି ବୁଢ଼ୀ, ସିଙ୍ଗନି ବୁଢ଼ୀ ଯେ। ନି ଚିଡ଼ାବ ରେ, ଆମର୍ ଛତିଶଗଡ଼ ଏରିଆ ସବୁ ମୋକେ ଚିଙ୍ଗନି ବୁଢ଼ୀ ବଲବେ। ଆଇ ଗୋ। ଯେନ୍ଟା ହେଲା ତ ହେଲା ନେ। ମୁଇଁ ଇମୋସନାଲ ହେଇଗଲେ ମୋର୍ ସର୍ଦି ଟିକେ ବାହାରି ଆସି ନେ ସେମଟ। ସତେ? ଏ ଆଇ। ଏ ମା। ହଁ, ହଁ। ତମେ ତ ଇମୋସନାଲ ହେଇଗଲେ ଆପେ ଆପେ ତମର ଅଠର ନଲା ଖୋଲି ଯାଉଛେ ମା। ଇମୋସନାଲ ହେଲେ ଖୋଲସି। ଏ ଆଇ। ହଁ, ହଁ। ନାକ ବାଟନ ତ ସିଙ୍ଗନ ବାହାରୁଛେ, ମୁତି ମୁତା ଫେରାର ହଉଛ କେଁ? ହେଟା କପାଟ କୋନା ନେ ଆଡଜଷ୍ଟ କରି ଦେସି ନେ ରାତି ବେଲେ। ସତେ? ହଏ, ହଏ। ଏ ଆଇ। ହଁ, ହଁ। ଆଇ ଗୋ। ଓହୋ। ଆର୍ ଇ ବୟସ ଆର୍ କେତେ ଦିନ ରହେବା ଗୋ? ଇଏ ସତ୍ କଥା କହେଲୁ ରେ ମା। ଇ ବୟସ ନେ ଯାର ବୁଢ଼ା ନେଇ ଥେ କିନି, ଖୁବ୍ ଗୋଲ ଗୋଲା ଏ, ଖୁବ୍ କଷ୍ଟ ଏ ରେ ନାତେନ୍। ହେଲେ ଏ ଆଇ, ହଁ। କଥାଟେ କହେମି ଗୋ? କେଟା? ବୁଢ଼ା ଗୋଟେ ସେଟିଂ କଲେ ନେଇ ହୁଏ ଗୋ? ଏ ମା, ବଢ଼ିଆ କଥା ପଦେ କହିଛୁ ରେ ନାତେନ୍। ମୋର୍ ଦିଲ୍ କେ ଘିନି ନେଲା। କେତେ ଦିନ ଆରି ବୁଢ଼ୀ ଅବସ୍ଥା ନେ ଥିମି? ହଏ ଗୋ। ବୁଢ଼ା ବୁଢ଼ୀ ଗୋଟେ ସେଟିଂ କରମି ଯେ ଆମର୍ ଛତିଶଗଡ଼େ ମିଲବା ହେଲେ ତ। ହଁ, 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 ହଁ। ଆମର୍, ହଁ, ଏ ଦେ, ତ୍ରିଲୋଚନ ଆଜ୍ଞା ଅଛନ୍, ତ୍ରିଲୋଚନ ଆଜ୍ଞାକେ ସେଟିଂ କରମି। ଆମର୍ ସେ ବିଦେଶୀ ଥିଲେ ଯେ ଆମର୍ ଶଙ୍କରଲାଲ ନାଗେଶ ଆଜ୍ଞା ତ କେନ୍ ବାଟ ଫୋନ କରିଥିଲେ ମୋକେ ରୋଡ ତରା ନେ ଭେଟବାର୍ ଲାଗି। ସତେ କେଁ? ହଏ, ହଏ। ଏ ଆଇ, ହଁ, ହଁ। ଜଲଦି ଯା ଗୋ, ନାଇଁ ହେଲେ ବ୍ରେକଅପ୍ କରିଦେବେ। ସତ୍ କଥା ଏନେ ରେ ମା, ହେ ରାଜନୀତିଆ ଲୋକେ ଆର୍ ଦୁସରାଟା ମିଲଲେ ହେବାର ସେଟିଂ ହେଇଯିବେ। ହଁ, ହଁ, ଯାସି, ଯାସି। ଯା ଗୋ, ଯା। ହେଲେ ବୋଇଲ ମାନେ, ହଁ। ସେ ଆଇ ବୁଢ଼ୀ କଣ କହୁଥିଲେ କି? ଏ ଆପା। ହଁ। ସେ ବୁଢ଼ୀ କଣ କହୁଥିଲା କି? ଏ ନାତିନ ମାନେ, ବେଶୀ ଗୁଛା ପୁତରା ଆଡ଼େ ନେଇ ଯା। ପାଖେ ପାଖେ ତୁଲା କହୁଥିଲା ଗୋ। କାହିଁକି ଲୋ? ଏ ଆପା। ଇ ବଗିଚା ନେ କେଁ ଗୋ, ଭମର କିରା ଅଛେ କେଁ ଗୋ? ସତ କହୁଛ? ହଁ। ଦେଖି ଚାହିଁକି ତୋଳିବ ଲୋ ବୋଉଲ। ହଁ ଲୋ। ଚାଲ, ଚାଲ, ସମୟଟା ଅନେକ ହେଇସାରିଲାନି। ହଁ। ତୁମେମାନେ ଯାଅ ସେପଟେ, ଆମେ ଯାଉଛୁ ସେପଟେ। ଠିକ ଅଛି ଲୋ। ଠିକ ଅଛି। ହଁ। ଚାଲ ଲୋ, ଚାଲ। ଚାଲ ଲୋ।